ମାନେ, ତୋର କନିଆ ମୋର ବନାଇ ମାନେ ମୋର ମନା ଗୋ ଦଦା, ସୁନାଲି ଚିନା ଗୋ ଦଦା, ସୁନାଲି ଚିନା, ମୋର ଗୋ ଚଉଲେ ଚିନା ଗିନା, ତଲି ପଡ଼ା କେଉଟ ଘର ଗୋ, ପୂଜା ଗିନି ଗିନି ଥର ଗୋ। ଏ ନନି ନନି ଗୋ, କହେମି କଥା ଗୁଟେ, ତମ ଦଦାର ବୁଆ ପାଚରି ଦେଲେ ମତେ ଗୋ, ପାଚରି ଦେଲେ ମତେ। ଏ ମାମୁଁ ମାମୁଁ ଗୋ, କହେମି କଥା ଗୁଟେ, ଫୁଲ ଫୁଟିଛେ ମାଟି ଗଜା। ଏ ନନି ନନି ହୋ, କହେମି କଥା ଗୁଟେ। ଚଲ୍ ନା ସେ ଗିନା ଗିନା ଗୋ। ଏ ବାବୁ, ଫୁଲ ଫୁଟିଛେ ମାଲତୀ ଗଞ୍ଜା। କାଇଁ ହେଲା? ତୁମର ଦାଦା ଆସଲେ ନା, ଖାଇବା ପିଇବା ଲାଗି ଦିଅ। ଏତେ ରାତି ତୁମର ଦାଦା ଆସଲେ ଲୋ? ହଁ, ହଁ, ନାନୀ, ନାନୀ, ଆସନ୍। ସତେ କାଏଁ? ହଏ ଗୋ। ଯିମା? ହଁ, ହଁ। ହି ମୁଇଁ ମାଖିଛେଁ ଅତର, ଖୁଜିଛେଁ ମଲି। ଏ ଭକୁଆ। ଇ କାଲିର ସାବିତ୍ରୀ ବ୍ରତ ଗଲା ଯେ, ସ୍ୱାମୀ ମାନକର ସିନା ସେବା କଲେ, ନାରୀ ମାନେ ଗୋଡ଼ ହାତ ଧୋଇଲେ। ଇ ଯେ ଆରକର ଦିନେ ମେହେଜିକେ ଜୁହାର କରୁଛେ। ମେହେଜିକେ ଜୁହାର ନାଇଁ କରବାର ଭକୁଆ। ମୁଇଁ ମାଖିଛେଁ ଅତର ଖୁଜିଛେଁ ମଲି ବୋଇଲେ କେନ୍ତା ଗା କନିଆ ବାସ ଛୁଟି ଶୁଙ୍ଘେଇ ଦେବୁଥିନି ବାବୁ। ଇ ମୁଇଁ ମାଖିଛେଁ ଅତର ଖୁଜିଛେଁ ମଲି, ଆଗ ଖୁଜିଛେଁ ମଲି। କେନ୍ଟା? କେନ୍ ନା ତାଙ୍କର ନା? ଏ କୈଲାସ। ଇ କୈଲାସ ଭାରି ଚମକୁଥିସ ଗୋ। ଇ ନିନିର୍ ଦାଦା ଆଏବେ ବୋଲି ଗୋ, ସୁନା ମୋର ଆଏବେ ବୋଲି। ଇ ମୁଇଁ ମାଖିଛେଁ ଅତର ଖୁଜିଛେଁ ମଲି। ଏ ମୁଇଁ ମାଖିଛେଁ ଅତର ଖୁଜିଛେଁ ମଲି, ଖୁଜିଛେଁ ମଲି। ନିନିର୍ ଦାଦା ଆଏବେ ବୋଲି ଗୋ, ସୁନା ମୋର ଆଏବେ ବୋଲି। ନିନିର୍ ଦାଦା ଆଏବେ ବୋଲି, ମା ଧନ ମୋର ଆଏବେ ବୋଲି। ସୁନା ମୋର ଆଏବେ ବୋଲି ଗୋ, ରାଜା ମୋର ଆଏବେ ବୋଲି। କଷ୍ଟରେ ତୁମେ ରହୁଛ, ଘର କଥା ନାଇଁ ଜାଣୁଛ, ନାଇଁ ଜାଣୁଛ। ବୃଥା ମୋର ଯୁବା ଯୌବନ, ମା ଯୁବା ଯୌବନ। ଇ ମୋର ଗୁଟା ଦରପଣ ପଡ଼ିଛେ କାନ୍ଦି। ମୋର ଗୁଟା ଦରପଣ ପଡ଼ିଛେ କାନ୍ଦି, ପଡ଼ିଛେ ଖାଲି। ଇ ନିନିର୍ ଦାଦା ଆଏବେ ବୋଲି ଗୋ, ସୁନା ମୋର ଆଏବେ ବୋଲି। ଏ ନିନିର୍ ଦାଦା ଆଏବେ ବୋଲି, ମା ସୁନା ମୋର ଆଏବେ ବୋଲି। ଆକାଶ। କଲିଆ। କଲିଆ। ଆକାଶ କଲିଆ। ଖୁସି ନେ 50 ଟଙ୍କା। କଲିଆ କୁଟୁ। ଚଉଲ କେତେ ଜଲଦି ଫୁଟୁ। ଆମର ଆକାଶ କଲିଆ ଆଜ୍ଞା, କଲାରେ ସମ୍ମାନ ରକ୍ଷା କରି କରି 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ, ହଁ। ସେଇ ରାଧା କୃଷ୍ଣ ତାଙ୍କୁ କୋଟି ଫରମାଇ ଦେଇଥାନ୍ତୁ ଏକବାର। ହରି ହରି ବୋଲା। ଇଟା ମୋର୍ ଘର ବାଲା ନାଇଁ ସେ ଲୋ ବନି। ମୁଇଁ ଆନା ହୋ। ନାଇଁ ସେ, ନାଇଁ ସେ, ନାଇଁ ସେ। ମୁଇଁ ଆନା ହୋ। ହେ ନା ହୋ। ଆକାଶ କଲିଆ ପୁଣି ଥରେ 60 ଟଙ୍କା ପ୍ରଦାନ କରିଛନ୍। 60 ଟଙ୍କା ଦେଇଛନ୍। କଲିଆ ବେଲେ ମତେ କଲିଆ ବେଲେ ବେଶୀ ଭଲ୍ ଲାଗ୍ସି ବନି। କଲିଆ ବେଲେ ତାକର କଲାକାନୁ ହଉଛନ୍ ମୋର୍ ଫେଭରାଇଟ୍। ତାକର ମେଛା କଲିଆ ଅଛେ ଗୋ। ଆକାଶ କଲିଆ ଫେର୍ ଥରେ ଇହାଦେ ହୋ 60 ଟଙ୍କା ଦେଇଛନ୍। ମା ମହାଲକ୍ଷ୍ମୀ ତାଙ୍କୁ କୋଟିଏ ଟଙ୍କା ସମ୍ପତ୍ତି ପ୍ରଦାନ କରନ୍ତୁ। ବୋଲ ଆନନ୍ଦ ଏକବାର। ହରି ବୋଲ। ଶାନ୍ତନୁ ମଲ୍ଲିକ, 100। ଲିଅ। 120 ଟଙ୍କା ପ୍ରଦାନ କରିଛନ୍। ସେ ରାଧାକୃଷ୍ଣ ସଦା ସର୍ବଦା ତାଙ୍କର ମନ, ରାଧାକୃଷ୍ଣ କୋଟି ଫରମାଇ ଦେଇଥାନ୍ତୁ ଏକବାର। ହରି ବୋଲ। ତମେ ତ ବଏଲ ଗଉଡ଼ ପିଲା। ହଁ। ଗଉଡ଼ ବଏଲେ ନାଇଁ ହେ। ଆଚ୍ଛା। ଗଉଡ଼ ମାନେ କେତେ ପ୍ରକାର ଗଉଡ଼ ଥିସନ୍ ତମେ ଜାନିଛ? କେତେ ପ୍ରକାର ଗଉଡ଼ ଅଛନ୍? ହଁ। ଛଅ କୁଆର ଗଉଡ଼ କା ନଅ କୁଆର ମଗଧା। ଛଅ କୁଏର ଗଉଡ଼। ଗଉଡ଼। ନଅ କୁଏର ମଗଧା। ମଗଧା। ଆଚ୍ଛା, ତମେ କେନ୍ ଗଉଡ଼ ଆସିଛ? ଆମେ ନନ୍ଦଗଉଡ଼ ଆସିଛୁଁ। ତମେ ଯଦି ନନ୍ଦଗଉଡ଼ ଆସିଛ, ହଁ। ହେ ବାଡ଼ି ଗୁଟେ କାଏଁ ଧରି କରି ଆସିଛ? ଆରେ ଆମେ ତ ବୁଢ଼ା ଲୋକ୍, ଜଙ୍ଗଲେ ପାହାଡ଼େ ବୁଲବାର ଲୋକ୍, ଗାଏ ଦାମୁର ଚରାବାର ଲୋକ୍। ରାତ ବିକାଲେ ବୋଲି ବାଡ଼ି ଗୁଟେ ଧରି ଦେଇଛୁଁ। ବୁଢ଼ା ଲୋକ୍ ବୋଲି କରି ଧରିଦେଲ। ହଁ। ହେ କଲା ଧଲା ରଙ୍ଗ କାଏଁ ମାରିଛ? ଆଚ୍ଛା। କାଏଁ ଦେବୀ ଦେବତା ସେବିଛ? ହଏ ହୋ। କେତେ ଛାନ୍ଦେ ଖେଲିଥିଲ? ହଁ। କାଏଁ ତାକେ କାଟି ଆଣିଥିଲ? ହଁ। କେତେ ଲମ୍ବା ତମେ ବାଡ଼ିକେ ଗଉଡ଼, ଆଚ୍ଛା, ରଖବାର କଥା। ସବୁ କଥା ବୁଝେଇ କରି କହବେ ନା? ହଁ, ହଁ। ବୋଇଲେ ଏଇ କଥାବାର୍ତ୍ତା କହବାର ପଡ଼ବା। ହେଲେ କହଲେ ଜାନବେ ଯେ ମୋଟା ବୋଲିକରି। ପରଭୁଙ୍କୁ। ଆରେ ଚନ୍ଦ୍ରସେନା ବୋଲେ ଶୁଣ ଶୁଣ ଆଗୋ ସହି। ସହି। ଆରେ କେନ୍ଦୁବାଡ଼ି ବୃକ୍ଷ କଥା ଦେଉଛି ବୁଝାଇ। ରଣକଦମ ବୃକ୍ଷ ଥିଲାଟି ତହିଁ। ହଁ, ହଁ। ଆରେ ତହିଁ କେନ୍ଦୁବାଡ଼ି ଥିଲା ରେ ସହି। ହୋଏ, ହୋଏ। ଆରେ ନୀତି ଗୋପୀ ମାନେ ସେବା କରନ୍ତି। ଆରେ ଗୋପାଳ ଗଣ ତାକୁ କାଟି ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। 32 ଛାନ୍ଦେ ଖେଲିଲେ ସେ ଗୋପାଲେ। ଧୁବ ଆରାଧନା ଦେଲେ। ରଣ କଦମ୍ବ ବୃକ୍ଷ ଥିଲାଟି ତହିଁ। ତହିଁ। ତହିଁ କେନ୍ଦୁବାଡ଼ି ଥିଲା ରେ ଥିଲା ରେ ସହି। ସହି। ନୀତି ଗୋପୀମାନେ ସେବା କରନ୍ତି। କରନ୍ତି। ଗୋପାଲେ ଗଣେ ତାକୁ କାଟି ଆଣିଲେ। କାଟି ଆଣିଲେ। କେନ୍ତି କାଟି ଆଣିଥିଲେ? କାଁଥି କାଟିଥିଲେ ବୋଲଛ? ହଁ। ଶଙ୍ଖ ମଲମଲ ପଥର ବାଡ଼ି କାଟିଥିନୁ। ଆଚ୍ଛା। ଆର୍ ଗୋପାଲ ପିଲାମାନେ ଧରିଥିନୁ। ଶଙ୍ଖ ମଲମଲ ପଥର। ପଥରରେ। କେତେ ଲମ୍ବା କରି କାଟିଥିଲେ? କେତେ ଲମ୍ବା ଥିଲା ବୋଲଛ? ହଁ, ହଁ। ଆଙ୍ଗୁଲ ଆଙ୍ଗୁଲ 90 ଆଙ୍ଗୁଲ ଥିଲା। 90 ଆଙ୍ଗୁଲର ବାଡ଼ି ଧରୁଛ। ହଁ। ଆଚ୍ଛା, ଏ କେତେଟା ଗଣ୍ଠି ପଡ଼ିଥିଲା ଏ ବାଡ଼ିରେ? କେତେଟା ଗଣ୍ଠି ଲାଗିଥିଲା? ହଁ, ହଁ। ନଅଟା ଗଣ୍ଠି ଲାଗିଥିଲା। ନବ ଗଣ୍ଠି ବାଡ଼ି। ନବ ଗଣ୍ଠି ବାଡ଼ି। ହଁ, ହେ କଲା ଧଲା ରଙ୍ଗ ସେ କାଏଁ ମାରସ ଗୋ? କଲା ଧଲା। ହଁ। କଲା ହଉଛେ କୃଷ୍ଣ, ଧଲା ହଉଛେ ରାଧା। ମୋ ରାଧା। ବାଡ଼ିରେ ରାଧା କୃଷ୍ଣ ଅଛନ୍। କୃଷ୍ଣ ନାମ 100 ଥର ଜପିବୁ ଯାହା, ରାଧା ନାମ ଥରେ ଜପିଦେଲେ ତାହା। ତାହା। ସେଇ ରାଧାଙ୍କର ନାମ, ରାଧାଙ୍କର ଚିହ୍ନ ବର୍ଣ୍ଣ ଅଛି। ହଏ, ହଏ। କେନ୍ଦୁ ବାଡ଼ିରେ। ହଁ। ଠିକ କଥା ଏଇଟା ନାଇଁ ଗୋ? ସତ୍। ଆଗୋ ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ ହୋ ନନି ଚଲି ଗଲେ। ଆଗୋ ଅନ୍ନ ଜଳ ଆଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ଆଗୋ ଗୋ ଗୋ, ଭିତରେ ଲାଗନି, କେତେ ଓଜନ କଲାନ। ଏ ମାଗୋ, ଅଛ କେ ତମେ? ଏ ମା ଗୋ, ଗୋଷ୍ଠକୁ ଯିବ ନାଥ ହୋଇବ ଉଛୁର, ନାଥ ମୋର, ନାଥ ମୋର। ଇ ମା ଆସିଛେ ମୁଇଁ ଗରୁ ପାଇଁ, ଇ ପୀଣା ଧରି କରି ହୋ। ନାଥ ମୋର୍ କାଁ ଯାଇ କରି, ସୁନା ମୋର୍ କାଁ ଯାଇ କରି। କେନ୍ତା ଲାଗୁଛେ ନିନିର ଦାଦା? ହନୁମାନ। ଇ ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେ ମୁଇଁ ଚୁଟକୁ ଚୁଟା, ରାନ୍ଧିଛେ ଗୋ ଚୁଟକୁ ଚୁଟା। କରିଅଛେ କଦଲୀ ଭଜା ଗୋ, ଖାଉଥିଲେ ଲାଗୁଛେ ମଜା, ଖାଉଥିଲେ ଲାଗୁଛେ ମଜା। ଆହା ଚଟ୍ କରି ଓ ନାଥ, ଉଠ ଫଟ୍ କରି, ଚାଲ ଛାଇ କରି। ଆଜିର୍ ଖାନା କେନ୍ତା ଥିଲା ବାବୁ? ବଡ଼ା ସ୍ୱାଦ ଲାଗଲା ବାବୁ। ନା ରେ ନାନୀ। ଖାନା କେ ବଲିଥିଲା ନାନୀ? ତୋର ବୋହୂ କାଁ ହେଲା ଯେ? ବୋଇଲେ କାଲିର୍ ଉପାସ, ସାବିତ୍ରୀ ବ୍ରତ କଲେ ଆର୍ ଉପାସ ମାନେ ଶୋଇ। ଘେର୍ ଲାଗଲା, ତାର ମାନେ ତୁଇ ବନେଇଥିଲୁ। ଆକାଶ କଲିଆ। ଆମର୍ ଆରସିବି ଜିତଲେ ବୋଲିକରି 100 ଟଙ୍କା ପ୍ରଦାନ କରିଛନ୍। ଆମର୍ ଆକାଶ କଲିଆ। ଆଉ ଆକାଶ କଲିଆ ଫାଇନାଲ ଯିବେ ବୋଲିକରି ପୁଣି ଥରେ 40 ଟଙ୍କା ପ୍ରଦାନ କରିଛନ୍। ପ୍ରଦାନ କରିଛନ୍। ଭଗବାନଙ୍କର ଆଶୀର୍ବାଦ ସଦା ସର୍ବଦା ତାଙ୍କର ଉପରେ ଥାଉ। ଥାଉ। ସବୁ ଥର ସେମାନେ ଫାଇନାଲ ଆଣିକରି ଆସନ୍। ଆମର ଆକାଶ କଲିଆ ବାବୁ। କଲିଆ ବାବୁ। ଆକାଶ କଲିଆ ନାଇଁ ବଲବ ଗୋ, କଲିଆ ଆକାଶ। କଲିଆ ଆକାଶ। ସେ ବନ୍ଧୁକୁ ମଧ୍ୟ ଆମର ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଜୟ କର। ଏ, ଦୁଇ ଦୁଇ ଲୋକ୍ ଉଠାଲେ କେନ୍ ନେ ଉଠେ? ହଁ। ମକେ ଜଣେ ଲୋକ୍ ନେ ଉଠାଲେ ମୁଇଁ ଉଠିଛେଁ। ଓ, ନେ ପାରୁଥି। କେନ୍ତା ଆସୁଥିବ ଗୋ? କେବେ ଆସଲା? ଶଙ୍କରୀ କେତେବେଲେ? ଇମା ନିଅ ନିଅ ଶିଖା ଭାର ପ୍ରାଣେଶ୍ୱର, ଗଗଷ୍ଟ ହେବା ଅନ୍ଧାର, ମା ଗଗଷ୍ଟ ହେବା ଅନ୍ଧାର। ଆଗୋ ଖଣ୍ଡେ ଦୁରୁ ରାଧା ଦେଲେ ପଠାଇ ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ ବସେବାଲେ ସେ ଫେରି ଆସଇ।